ܠܐ ܝܗܘܐ ܓܢܝܗ، ܗܕܟܐ ܫܡܝܥܐ ܝܗܘܐ. ܘܐܘܦ ܐܕܝܘܡ ܗܪ ܗܕܟ ܒܪܫ ܐܚܪܢܐ ܠܐ ܝܢܐ ܡܟܪܘܙܐ، ܗܡܢ ܒܡܪܢ ܝܫܘܥ ܡܫܝܚܐ ܘܒܬ ܚܝܬ ܐܢܬ ܘܐܢܫ̈ܐ ܕܒܝܬܘܟ. ܐܡܪܐ ܝܠܗ ܐܢ ܥܒܕܬ ܗܕܟܐ ܘܗܕܟܐ ܘܨܝܡܬ ܘܫܪܟܐ ܒܬ ܡܛܬ، ܐܝܢܐ ܠܐ ܡܛܬ. ܐܢܝ ܟܠܗ ܥܒܝܕܐ ܝܠܗ ܐܗܐ ܡܣܟܢܐ، ܐܝܢܐ ܗܠܐ ܣܦܝܩܐ ܝܗܘܐ. ܗܠܐ ܣܢܝܩܐ ܝܗܘܐ. ܦܘܪܩܢܐ ܠܐ ܝܠܗ ܐܝܟ ܡܘܚܒ̈ܝ ܒܝܕ ܦܘܢܕ̈ܐ ܘܕܡܐ ܕܡܘܓ̈ܐ ܘܪܫܡܬܐ ܕܨܠܝܒܐ ܘܩܘܒܠܐ. ܐܢܐ ܥܒܝܕܐ ܝܠܗ ܟܠܗ، ܐܝܢܐ ܗܠܐ ܠܐ ܝܗܘܐ ܡܠܝܬܐ ܐܝ ܣܢܝܩܘܬܐ، ܐܝ ܣܦܝܩܘܬܐ ܕܝܗܘܐ ܓܘ ܠܒܐ ܕܐܗܐ ܐܢܫܐ. ܝܬܝܒܐ ܝܗܘܐ ܓܘ ܟܠܣܟܐ ܓܘ ܕܗܝ ܡܪܟܒܬܐ ܒܩܪܝܐ. ܡܢ ܟܠ ܕܐܢܝ ܠܐ ܫܩܠ ܠܗ ܚܕ ܡܢܕܝ. ܣܢܝܩܘܬܢ ܠܐ ܦܝܫܠܗ ܡܠܝܬܐ. ܫܪܥܬ ܠܐ ܡܨܝܐ ܡܠܝܐ ܠܗ ܣܢܝܩܘܬܢ. ܦܘܩܕܢ̈ܐ ܘܫܪܥܬ ܘܢܡܘܣܐ ܠܐ ܡܨܝ ܡܣܒܥܝ ܠܗ، ܡܬܪܝ ܠܗ ܐܗܐ ܠܒܐ. ܠܐܟܐ ܒܐܬܝܐ ܝܠܗ ܣܪܣܬܘܬܐ ܕܬܠܬܐ، ܒܨܘܪܘܬܐ ܕܥܩܠܕܪܘܬܐ ܕܒܪܢܫܐ. ܚܕ ܡܢܕܝ ܡܥܓܒܢܐ. ܚܕ ܐܢܫܐ ܡܪܐ ܕܚܘܟܡܐ ܓܘ ܡܠܟܘܬܐ ܕܡܠܟܬܐ ܕܟܘܫ، ܓܪܓ ܗܘܐ ܗܘܐ ܚܕ ܐܢܫܐ ܝܠܝܦܐ، ܩܪܝܐ، ܥܩܠܕܪ. ܒܩܪܝܐ ܝܠܗ ܟܬܒܐ ܕܐܫܥܝܐ، ܩܦܠܐܘܢ 53، ܐܝܢܐ ܠܐ ܝܠܗ ܦܪܡܘܝܐ. ܐܕܝܘܡ ܚܕ ܐܢܫܐ ܬܢܝ ܠܘܟ ܒܩܪܝܐ ܠܐ ܝܠܗ ܦܪܡܘܝܐ، ܠܐ ܟܪܒܬ، ܬܢ ܚܘܢ ܗܝܘܢ. ܐܕܝܘܡ ܪܒܐ ܥܩܠܕܪ̈ܐ ܒܩܪܝܐ ܝܢܐ، ܐܝܢܐ ܠܐ ܝܢܐ ܦܪܡܘܝܐ. ܐܝܟ ܚܕ ܩܨܬ، ܟܬܒܐ ܩܕܝܫܐ ܡܚܙܘܝܐ ܝܠܗ، ܩܨܬ ܕ1 ܩܘܪ̈ܢܬܝܐ ܩܦܠܐܘܢ 1، 18، ܐܡܪܐ ܝܠܗ ܣܒܒ ܗܡܙܡܢ ܕܙܩܝܦܐ ܥܠ ܐܢܝ ܕܝܢܐ ܒܬܠܩܐ ܐܚܡܩܘܬܐ ܝܠܗ. ܐܝܢܐ ܐܠܢ ܕܝܘܚ ܒܚܝܐ ܚܝܠܐ ܕܐܠܗܐ ܝܠܗ. ܣܒܒ ܟܬܝܒܐ ܝܠܗ ܒܬ ܬܠܩܢ ܥܩܠܕܪܘܬܐ ܕܥܩܠܕܪ̈ܐ ܘܒܬ ܒܛܠܢ ܦܪܡܝܬܐ ܕܦܪܡܝܢ̈ܐ. ܐܝܟܐ ܝܠܗ ܥܩܠܕܪ، ܐܝܟܐ ܝܠܗ ܣܦܪܐ، ܐܝܟܐ ܝܠܗ ܕܪܫܢܐ ܕܐܗܐ ܥܠܡܐ؟ ܗܐ ܐܠܗܐ ܠܐ ܥܒܝܕܐ ܠܗ ܥܩܠܕܪܘܬܐ ܕܐܗܐ ܥܠܡܐ ܢܙܢܘܬܐ؟ ܚܙܝܡܘܢ ܩܪܝܬܘܟܘܢ ܡܘܚܒ̈ܝ ܐܚܘܢܘ̈ܬܝ، ܠܐ ܪܒܐ ܥܩܠܕܪ̈ܐ ܗܘܚ ܒܕܐܗܐ ܒܣܪܐ، ܘܠܐ ܪܒܐ ܚܝܠܢ̈ܐ، ܘܠܐ ܪܒܐ ܡܥܩܘܠ̈ܐ، ܐܠܐ ܐܠܗܐ ܓܘܒܝ ܠܗ ܐܠܢ ܢܙܢ̈ܐ ܕܥܠܡܐ ܩܕ ܡܢܚܦ ܠܥܩܠܕܪ̈ܐ. ܘܐܠܗܐ ܓܘܒܝ ܠܗ ܙܒܘܢ̈ܐ ܕܥܠܡܐ ܩܕ ܡܢܚܦ ܠܐܢܝ ܕܚܫܒܝ ܠܗ ܓܢܝܗܝ ܚܝܠܢ̈ܐ. ܘܐܠܗܐ ܓܘܒܝ ܠܗ ܠܐܢܝ ܕܝܠܗ ܐܘܓܚܐ ܒܨܘܪܬܐ ܥܠܡܐ ܘܡܘܣܠܝܐ، ܘܐܢܝ ܕܠܐ ܝܢܐ ܚܕ ܡܢܕܝ ܩܕ ܒܛܠ ܠܐܢܝ ܕܚܫܒܝ ܓܢܝܗܝ ܚܕ ܡܢܕܝ ܪܒܐ ܫܘܗܪܐ. ܟܘ ܒܣܪܐ، ܟܘ ܐܢܫܐ ܠܐ ܗܘܐ ܫܘܗܪܐ ܩܡ ܐܠܗܐ، ܐܝܢܐ ܐܚܬܘܢ ܡܢܝܬܘܢ ܝܫܘܥ ܡܫܝܚܐ، ܗܘ ܕܗܘܐ ܠܗ ܐܠܢ ܥܩܠܕܪܘܬܐ ܡܢ ܐܠܗܐ ܘܙܕܝܩܘܬܐ. ܗܘ ܕܗܘܐ ܫܘܗܪܐ، ܒܡܪܝܐ ܗܘܐ ܫܘܗܪܐ. ܐܗܐ ܐܢܫܐ ܐܬܐ ܠܗ ܠܐܘܪܫܠܡ ܒܝܕ ܕܐܗܐ ܡܪܟܒܬܐ، ܐܝܢܐ ܠܐ ܝܠܗ ܒܝܕܥܝܐ ܕܐܟܝ ܡܠܝ ܠܗ ܐܝ ܣܦܝܩܘܬܐ ܕܠܒܗ، ܛܒܘܝܐ ܝܠܗ. ܐܕܝܘܡ ܐܬܝܬ ܐܢܬ ܒܥܝܬ ܛܒܬ ܒܬܪ ܣܪܣܬܘܬܐ؟ ܐܢ ܫܡܥܬ ܨܦܝܝ ܘܦܬܚܬ ܠܗ ܠܒܘܟ ܒܬ ܡܫܟܚܬ ܠܗ. ܐܢ ܬܢܝܬ ܝܐ ܡܪܝܐ ܐܢܐ ܣܦܝܩܐ ܝܘܢ ܒܥܝܢ ܐܕܝܘܡ ܡܠܬ ܠܝ. ܐܢ ܬܢܝܬ ܝܐ ܡܪܝܐ ܐܢܐ ܗܠ ܐܕܝܐ ܠܒܝ ܠܐ ܝܠܗ ܫܘܚܠܦܐ، ܐܠܗܐ ܒܐܡܪܐ ܝܠܗ ܡܨܢ ܫܩܠܢ ܠܗ ܗܘ ܠܒܐ ܕܟܐܦܐ ܘܡܬܢ ܓܘܗ ܠܒܐ ܕܒܣܪܐ ܘܡܪܝܨܢ ܐܠܘܟ ܡܝܐ ܕܟܝܐ ܘܒܬ ܗܘܬ ܒܪܘܢܐ ܘܒܪܬܐ ܩܐ ܕܝܝ، ܐܢ ܐܢܬ ܝܗܒܬ إجازة ܩܐ ܡܪܝܐ. ܐܝܢܐ ܒܚܝܠܐ ܠܐ ܐܬܐ. ܠܐܟܐ ܒܚܙܝܐ ܝܘܚ ܦܝܠܝܦܘܣ ܡܟܪܘܙܐ ܓܘ ܫܡܪܝܢ ܡܢ ܓܪܓܐ ܕ5 ܘ8، ܐܝܢܐ ܐܠܗܐ ܡܘܟܠܝ ܠܗ ܪܘܚܐ ܕܩܘܕܫܐ. ܚܠܡܬ ܓܘܪܬܐ ܫܒܝܩܐ ܠܗ، ܩܪܝܬܘܢ ܓܘ ܕܐܗܐ ܓܪܓܐ ܕܩܪܝ ܠܗ ܐܚܘܢܐ 26. ܗܘܡܙܡ ܠܗ ܡܠܐܟܐ ܥܡܗ ܐܡܝܪܗ ܚܘܫ، ܚܕ ܚܕ ܓܗܐ ܒܪܫܚ ܝܘܚ ܠܚܕܟܡܐ ܕܘܟܢ̈ܐ ܩܕ ܡܟܪܙܚ، ܠܐ ܝܘܚ ܒܩܘܪܐ ܡܢ ܡܪܝܐ ܡܢ ܩܕܡ ܕܐܙܠܚ. ܚܠܡܬ ܓܘܪܬܐ ܕܦܝܠܝܦܘܣ، ܪܘܚܐ ܕܩܘܕܫܐ ܐܡܝܪܗ ܠܐ، ܚܘܫ ܠܦܠܢ ܕܘܟܬܐ. ܣܒܒ ܗܘܕܪܐ ܝܗܘܐ ܐܗܐ ܐܢܫܐ ܩܕ ܡܟܪܙ ܗܘܐ ܩܬܗ، ܩܒܠ ܗܘܐ ܡܫܝܚܐ ܘܗܘܐ ܗܘܐ ܚܕ ܡܟܪܙܢܐ ܓܘ ܐܬܪܐ. ܚܕ ܚܕ ܓܗܐ ܒܚܫܒܐ ܝܘܚ ܐܝܡܢ ܕܝܘܚ ܒܪܫܚ ܡܟܪܘܙܐ ܕܥܠܦܐ ܕܓܢܬܐ، ܬܡܐ ܐܠܗܐ ܩܪܝܢ ܝܠܗ، ܡܢ ܩܕܡ ܒܩܪܚ ܠܡܪܝܐ، ܠܐ ܝܕܥܚ ܚܕ ܓܗܐ ܐܚܪܬܐ ܩܐ 10 ܓܢܝ̈ܐ، ܐܢ ܐܚܢܢ ܡܟܪܙܚ، ܒܠܟܐ ܐܠܗܐ ܕܩܪ ܚܝ̈ܐ ܕܐܢ 10 ܓܢܝ̈ܐ، ܒܘܫ ܙܘܕܐ ܡܟܪܙܚ ܩܐ ܥܠܦܐ. ܓܪܓܐ 29، ܐܡܝܪܗ ܪܘܚܐ ܕܩܘܕܫܐ ܩܐ ܦܝܠܝܦܘܣ، ܗܡܢܝܬܘܢ ܪܘܚܐ ܕܩܘܕܫܐ ܟܐ ܗܡܙܡ؟ ܠܐ ܒܫܡܥܐ ܗܝ. ܓܘ ܥܘܡܪܐ ܕܓܢܢ، ܐܝܡܢ ܡܟܪܙܢ ܐܢܐ ܗܠܠܘܝܐ ܪܒܐ ܟܐ ܫܡܥܢ، ܠܐܟܐ ܠܐ ܒܫܡܥܐ ܗܠܠܘܝܐ. ܟܐ ܐܙܠܢ ܥܘܡܪ̈ܢܐ ܐܚܪ̈ܢܐ ܠܐ ܒܪ ܡܕܟܪܢ ܫܡܢ̈ܐ، ܐܘܦ ܬܡܐ ܗܠܠܘܝܐ ܠܝܬ. ܐܝܢܐ ܫܟܘܪܐ ܠܐܠܗܐ، ܓܘ ܥܘܡܪܐ ܕܦܢܛܩܘܣܛܐ ܬܪܠܟ ܐܝܬܢ ܗܠܠܘܝܐ ܡܢ ܫܪܝܬܐ ܕܚܠܡܬ ܘܗܠ ܦܪܩܬܐ ܕܚܠܡܬ. ܚܕܝ ܡܘܚܒ̈ܝ، ܦܨܘܚ. ܓܘ ܡܪܝܐ ܐܝܬ ܚܕܘܬܐ. ܐܝ ܒܫܝܡܐ ܝܘܬ ܝܬܝܒܐ ܓܘ ܒܝܬ ܐܠܗܐ، ܗܘܝ ܚܕܝܐ. ܒܝܬ ܐܠܗܐ ܠܐ ܝܠܗ ܒܝܬ ܩܒܘܪܐ. ܒܝܬ ܐܠܗܐ ܚܕܘܬܐ ܝܠܗ. ܐܡܝܢ. ܐܡܝܪܗ ܪܘܚܐ ܕܩܘܕܫܐ ܩܐ ܦܝܠܝܦܘܣ، ܦܘܩܕܢܐ ܟܐ ܝܗܒܠ، ܬܐ ܩܘܪܒܐ ܠܕܐܗܐ ܡܪܟܒܬܐ ܓܘܓܢܬܐ ܘܕܒܝ ܥܠܘܗ. ܐܝܡܢ ܪܘܚܐ ܕܩܘܕܫܐ ܗܡܙܘܡܐ ܝܠܗ، ܡܡܟܢ ܠܐ ܦܪܡܚ ܚܝ̈ܐ. ܒܕܗܝ ܥܕܢܐ ܕܗܘ ܢܝܫܐ ܕܐܠܗܐ ܐܝܡܢ ܫܕܪ ܚܕܐ ܕܘܟܬܐ، ܐܝܢܐ ܛܥܘܢܬܐ ܚܪܬܐ ܒܬ ܦܝܫܐ ܚܙܝܬܐ. ܚܙܝܐ ܝܬܘܢ ܟܪܝܘܬܐ ܓܘ ܦܪܟܣܝܣ 16:6 ܩܪܝܬܘܢ ܠܗ، ܕܐܟܝ ܦܘܠܘܣ ܡܟܪܘܙܐ ܝܗܘܐ ܓܘ ܐܘܪܫܠܡ ܘܥܕܬܐ ܓܘ ܚܫܒܢ ܩܪܘܨܐ ܝܠܗ، ܫܡܢ̈ܐ ܙܚܡܬ ܝܠܗ ܝܘܢܝ̈ܐ، ܝܘܡܐܝܬ ܡܟܪܙ ܗܘܐ. ܘܒܥܐ ܗܘܐ ܐܙܠ ܗܘܐ ܡܟܪܙ ܗܘܐ ܓܘ ܐܣܝܐ، ܡܘܟܠܐ ܠܗ ܪܘܚܐ ܕܩܘܕܫܐ ܩܬܗ. ܐܡܝܪܗ ܠܐ، ܠܐ ܐܙܠܬ ܠܒܝܬܘܢܝܐ. ܪܘܚܐ ܠܐ ܝܗܒܠ ܠܗ ܕܣܬܘܪ. ܐܡܝܪܗ ܪܘܚܐ ܕܩܘܕܫܐ ܚܘܫ ܕܒܝ ܐܝܬ ܚܕܐ ܒܟܬܐ ܫܡܗ ܠܘܕܝܐ ܠܡܪܙܐ ܕܝܡܐ، ܐܝܢ ܗܙܪ ܝܠܗ ܠܒܗ ܦܬܚܐ ܠܗ ܩܐ ܡܪܝܐ. ܪܘܚܐ ܕܩܘܕܫܐ ܟܐ ܡܓܘܓ ܠܢ ܕܐܟܝ ܕܗܘ ܒܣܡܐ ܠܗ، ܕܐܟܝ ܕܗܘ ܫܕܪ ܠܢ ܫܡܥܚ. ܠܐܟܐ ܪܘܚܐ ܕܩܘܕܫܐ ܐܡܝܪܗ ܩܐ ܦܝܠܝܦܘܣ ܕܒܝ ܥܠܘܗ. ܫܡܥ ܠܗ ܒܩܪܝܐ ܦܝܠܝܦܘܣ ܓܘ ܐܫܥܝܐ ܢܒܝܐ، ܕܐܟܝ ܕܩܪܐ ܠܢ ܠܐܟܐ ܓܘ ܓܪܓܐ ܕ30. ܒܘܩܪܗ ܐܡܝܪܗ ܦܪܡܘܝܐ ܝܘܬ ܡܘܕܝ ܒܩܪܝܐ ܝܘܬ؟ ܐܡܝܪܗ ܐܢܐ ܕܐܟܝ ܡܨܢ ܦܪܡܢ ܐܢ ܚܕ ܐܢܫܐ ܠܐ ܬܢܝ ܠܝ؟ ܚܕ ܐܢܫܐ ܠܐ ܦܫܩ ܠܗ ܩܬܝ ܐܗܐ ܟܬܒܐ ܡܘܕܝ ܒܩܪܝܐ ܝܘܢ. ܐܢ ܚܕ ܡܢܘܟܘܢ ܣܢܝܩܐ ܝܠܗ ܚܕ ܓܪܓܐ ܒܥܐ ܦܫܩ ܠܗ، ܐܢ ܚܕ ܐܚܘܢܐ ܒܝܕܥܝܐ ܝܠܗ، ܠܐ ܡܟܦܝܬܘܢ ܓܢܘܟܘܢ، ܫܩܠܝܬܘܢ ܫܘܗܪܐ، ܡܟܦ ܓܢܘܟ، ܬܐ ܟܣ ܩܫܐ، ܬܐ ܟܣ ܐܚܘܢܘ̈ܬܐ، ܬܐ ܟܣ ܚܬܘ̈ܬܐ، ܠܘܦܢ ܡܘܕܝ ܝܠܗ. ܐܢܐ ܓܢܝ ܟܠܝܦܢ ܡܢ ܕܐܢܝ ܒܘܫ ܙܥܘܪ̈ܐ. ܟܠܢ ܣܢܝܩܐ ܝܘܚ ܕܝܠܦܚ. ܟܠܢ ܣܢܝܩܐ ܝܘܚ ܬܢܚ ܚܕ ܓܗܐ، ܠܐ ܝܘܢ ܒܝܕܥܝܐ، ܠܐ ܝܘܢ ܦܪܡܘܝܐ، ܡܐ ܝܠܗ ܦܠܝܢ ܐܕܝܐ ܩܕ. ܐܗܐ ܐܢܫܐ ܪܒܐ ܟܬܒ̈ܐ ܩܪܝܐ ܝܗܘܐ. ܐܗܐ ܐܢܫܐ ܪܒܐ ܝܠܝܦܐ ܝܗܘܐ. ܚܕ ܐܢܫܐ ܕܡܛܐ ܠܚܕ ܕܪܓܐ ܥܠܝܐ ܡܐܟ ܕܐܘܐ، ܪܒܐ ܟܬܒ̈ܐ ܩܪܝܐ ܝܠܗ. ܐܝܢܐ ܗܡܘܢܐ ܝܘܢ ܐܝܡܢ ܕܦܬܚ ܠܗ ܐܗܐ ܟܬܒܐ، ܐܡܝܪܗ ܐܗܐ ܟܬܒܐ ܠܐ ܝܠܗ ܡܐܟ ܟܬܒ̈ܐ ܐܚܪ̈ܢܐ. ܐܗܐ ܟܬܒܐ ܦܝܫܐ ܝܠܗ ܦܬܝܚܐ ܒܪܘܚܐ ܕܩܘܕܫܐ ܕܐܠܗܐ. ܐܗܐ ܟܬܒܐ ܡܨܐ ܦܪܡܝ ܠܗ ܐܚܟܝ ܗܘ ܕܝܠܗ ܪܘܚܐ ܕܩܘܕܫܐ ܓܘܗ. ܣܒܒ ܪܘܚܐ ܕܩܘܕܫܐ ܟܐ ܓܠܐ ܟܠܗ ܣܪܐ ܕܐܗܐ ܟܬܒܐ. ܗܠܠܘܝܐ، ܐܡܝܢ، ܐܗܐ ܟܬܒܐ. ܐܚܟܝ ܐܢܝ ܕܐܝܬ ܠܗܘܢ ܪܘܚܐ ܕܐܠܗܐ ܐܢܝ ܡܨܝ ܦܪܡܝ ܠܗ ܐܗܐ ܟܬܒܐ. ܐܕܝܘܡ ܛܠܘܒ ܪܘܚܐ ܕܩܘܕܫܐ ܩܕ ܗܘ ܓܠܝ ܠܗ ܩܬܘܟ. ܓܘ 1 ܩܘܪ̈ܢܬܝܐ ܩܦܠܐܘܢ 12 ܒܐܡܪܐ ܝܠܗ ܡܢ ܓܪܓܐ ܕ11، 2، 11 ܒܐܡܪܐ ܝܠܗ، ܣܒܒ ܐܝܢܝ ܒܪܢܫܐ ܟܐ ܝܕܥ ܡܢܕܝܢ̈ܐ ܕܒܪܢܫܐ ܫܒܘܩ ܡܢ ܪܘܚܐ ܕܒܪܢܫܐ ܕܝܠܗ ܓܘܗ؟ ܗܕܟܐ ܐܘܦ ܡܢܕܝܢ̈ܐ ܕܐܠܗܐ ܐܢܫܐ ܠܐ ܝܕܥ ܠܗܘܢ ܐܠܐ ܪܘܚܐ ܕܐܠܗܐ. ܐܝܢܐ ܐܚܢܢ ܪܘܚܐ ܕܥܠܡܐ ܠܐ ܩܘܒܠ ܠܢ، ܐܠܐ ܪܘܚܐ ܕܐܠܗܐ ܩܕ ܝܕܥܚ ܚܠܥܬ̈ܐ ܕܦܝܫ ܠܗܘܢ ܝܗܒܐ ܐܠܢ ܡܢ ܐܠܗܐ، ܩܕ ܦܪܡܚ ܡܘܕܝ ܐܝܬ ܓܘ ܕܐܗܐ ܟܬܒܐ. ܟܡܐ ܕܗܘܐ ܝܠܝܦܐ ܒܪܢܫܐ ܥܩܠܕܪܘܬܐ ܒܟܠܝܐ ܝܠܗ ܓܘ ܕܐܗܐ ܟܬܒܐ. ܐܢܝ ܕܩܪܝ ܠܗ ܡܐܟ ܩܨܬܐ ܠܐ ܦܪܡܝ ܠܗ، ܗܠ ܕܠܐ ܙܪܩ ܒܗܪܐ ܕܡܫܝܚܐ ܘܒܗܪܐ ܠܒܐ ܕܒܪܢܫܐ. ܟܠ ܒܪܢܫܐ ܣܢܝܩܐ ܝܠܗ ܠܕܐܗܐ ܒܗܪܐ، ܠܐ ܒܥܩܠܕܪܘܬܐ ܕܥܠܡܐ، ܐܝܢܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܠܒܐ ܕܒܪܢܫܐ. ܡܘܟܦܐ ܠܗ ܓܢܗ ܘܐܡܝܪܗ ܐܢܐ ܠܐ ܝܘܢ ܦܪܡܘܝܐ ܡܘܕܝ ܒܩܪܝܐ ܝܘܢ. ܠܐܟܐ ܒܐܬܝܐ ܝܠܗ ܣܪܣܬܘܬܐ ܕܐܪܒܥܐ. ܠܐܟܐ ܡܒܝܘܢܐ ܝܠܗ ܫܦܩܬ ܕܐܠܗܐ ܦܝܫܐ ܝܠܗ ܚܙܝܬܐ.